Hello friend, welcome to my channel. ମୁଇଁ ସୋନି ଆଚାର୍ଯ୍ୟ କହୁଥିଲି। ଆଜି ମୋର୍ ବାଲକୋନି ଉପରେ ମୁଇଁ କାମିନୀ ଗଛ ଲଗେଇଛେଁ। ମୁଇଁ ସେ ଗଛ ବାବଦରେ କିଛି କହବାର୍ ଲାଗି ଯାଉଛେଁ। କାମିନୀ ଗଛ, ଏଟାକେ ଜସ୍ମିନ୍ ବି କହେସନ୍, mini jasmine, table jasmine, table Kamini ବି କୁହାଯାଏସି। ମୁଇଁ ଇଟା ଗ୍ରାଫ୍ଟେଡ୍ ଗଛ ଆନିଥିଲି ନର୍ସରୀରୁ। ଏଟା 400 ଟଙ୍କା ଦେଇଥିଲି ଏ ଗଛକେ। ଇତାର୍ ଦୁଇଟା କଲର୍ ଆସୁଛେ, ଗୁଟେ ହଉଛେ ହ୍ୱାଇଟ୍ କଲର୍, ଗୁଟେ ହଉଛେ ଅରେଞ୍ଜ କଲର୍। ମୋର୍ ଠାନେ ଇଟା ହ୍ୱାଇଟ୍ କଲର୍ ଅଛେ। ଦେଖୁନ୍, ଏଟା ମୋର୍ ଗଛକେ ବର୍ଷେ ହେଇଗଲା ମୋର୍ ଆନବାରେ। ଏଟା ଦୁଇଥର ଫୁଟି ସାରଲାନ ଫୁଲ। ଏଟା ଖରା ମାସେ ଫୁଲ ଫୁଟସି, ହ୍ୱାଇଟ୍ ହ୍ୱାଇଟ୍ କଲର୍ ପେନ୍ଥା ପେନ୍ଥା ହେଇକିରି। ଏବେ ଫେର୍ ମଞ୍ଜି ହେଇଯାଇଛେ ମୋର୍ ଗଛରେ। ଦେଖୁନ୍, ଏଟା ମାନେ ମଞ୍ଜି ମାନେ ହେଇଯାଇଛେ। ଦେଖୁନ୍ ଏଟା, ଦେଖୁନ୍, ଏଟା ଏବେ ପିକୁଛେ ଗଛ। ଖରା ମାସେ ଇତାର୍ ଫୁଲ ହେବା। ଏଟା ପୁରା ପେନ୍ଥା ପେନ୍ଥା ହେଇକିରି। ଏଟାକେ ଫୁଲ୍ ସୂର୍ଯ୍ୟ କିରଣ, ସନଲାଇଟ୍ ଦରକାର, ଫୁଲ୍ ସନଲାଇଟ୍ ଦରକାର। ଏଟା ଶୀତ, ସନଲାଇଟ୍ ପାଉଥିବା, ଟିକେ ଟିକେ କଟିଂ କରିଦେଲେ ଏଟା ପୁରା ଛୋଟ୍ ଥାଇକିରି ଫୁଲ ବହୁତ ଦେବା। ଆଉ ମଝିରେ ମଝିରେ ଏଟା ଟିକେ ଟିକେ କଟିଂ କରିଦଉଥିବେ। ଏ ବେଶୀ ପରିମାଣରେ ପାଣି ଦରକାର ନି, କମ୍ ପାଣି, କମ୍ ପାଣିରେ ବି ଏଇଟା ହେବା। ଆପଣମାନେ ବି ଲଗଉନ୍ ଗମଲାରେ, ଆଉ ଫୁଲର ମଜା ନଉନ୍, ଭଗବାନକୁ ଚଢ଼ଉନ୍। ଏତାର ବାସ୍ନା ବହୁତ ଦେସି, କାମିନୀ ଫୁଲର ବାସ୍ନା ବହୁତ ବହୁତ ସୁନ୍ଦର ବାସ୍ନା ଦେସି, ଚାରିଆଡ଼େ ଚହଟେଇ ଦେସି। ଆଜି ଏତ୍କି ଥାଉ, ଅଲଗା ଦିନ ଆଉ ଗୁଟେ ପ୍ଲାଣ୍ଟ ବାବଦରେ ଆପଣମାନଙ୍କୁ ମୁଇଁ କହେମି। Thank you.